ສະບາຍດີພີ່ນ້ອງ ປາດໂທ້ ເບິ່ງຕິພີ່ນ້ອງ ເມືອງໄທ ມີໂທລະທັດກັນນ້ຳກັນຝົນເນາະ. ໂອ້ໂຫ ນີ້ເນາະພີ່ນ້ອງ ປາດໂທ້ ນີ້ ປາດໂທ້ ພີ່ນ້ອງ ສຸດຍອດອີ່ຫຼີ ນີ້ ປາດໂທ້ ມີຮອດເສົາ ອູ້ ຫັ້ນດິ ເຫັນບໍ່ພີ່ນ້ອງ ມັນຂະຫຍັບໄປຂະຫຍັບມາຢູ່ເນາະ. ປາດ ອູ້ ສຸດຍອດອີ່ຫຼີ. ຕອນນີ້ນ້ອງຊາຍກໍຄືຢູ່ສວນຈະຕຸຈັກນະຄະທຸກຄົນ. ມື້ນີ້ກໍເປັນວັນຢຸດເນາະ ຄົນມາຫຼິ້ນຫຼາຍ ກັບຜູ້ບ່າວເນາະ ຜູ້ບ່າວບັງ ປາດໂທ້. ເຫັນບໍ່ພີ່ນ້ອງ ຜູ້ສາວ ໂອ້ ເຂົາມາຫຼິ້ນ ມາຫຼິ້ນສວນ ນີ້ ເຫັນບໍ່ ຝຣັ່ງ ຄົນຕ່າງຊາດກໍມາ ໂອ້. ທົ່ວເມືອງໄທ ມີຮອດໂທລະທັດເນາະ ສຸດຍອດອີ່ຫຼີ. ມີຮອດສະພານຄົນພຸ້ນ. ເນາະພີ່ນ້ອງ ຫາເບິ່ງກະລອກກ່ອນ ນົກກໍມີເນາະ. ເນາະ ມາກັບອ້າຍຄືເກົ່າ. ເປັນຈັ່ງໃດອ້າຍ ເຫັນບໍ່ ບ້ານເພິ່ນມີຮອດໂທລະທັດ. ໂອ້ ຫັ້ນເດ ອັນນີ້ ມີຮອດແບບ ເຂົາເອີ້ນປ້າຍໂຄສະນາ ມີປ້າຍໂຄສະນາຈັ່ງໃດ ອັນນີ້ມັນຂະຫຍັບໄປຂະຫຍັບມາຢູ່. ປ້າຍໂຄສະນາ ໂຄສະນາ ປະເທດໄທນີ້ເພິ່ນບໍ່ໄດ້ເຮັດ ເພິ່ນບໍ່ໄດ້ເອົາກະດອກກະດາດມາເຮັດປ້າຍ ບໍ່ໄດ້ເອົາແບບແຜ່ຢອກແຜ່ຢາງມາເຮັດປ້າຍເດ້. ເພິ່ນ ໂອ້ ແມ່ນບໍ່? ເພິ່ນເຮັດປ້າຍໂຄສະນາ ເພິ່ນເຮັດແບບ LCD ໝົດແລ້ວ ຕາມສວນນີ້ ໂອ້ LCD ປ້າຍໂຄສະນາ ບໍ່ແມ່ນໂທລະທັດນະ. ມັນ ເວລາຝົນຕົກມັນບໍ່ປຽກບໍ່? ໂອ້ຍ ອັນນີ້ມັນເປັນເລື່ອງງ່າຍໆ ສຳລັບຄົນໄທນະ ເປັນເລື່ອງງ່າຍໆແລ້ວ ສຳລັບເລື່ອງຝົນຕົກປຽກບໍ່ປຽກນັ້ນນະ. ໂອ້ ເຂົາເຮັດລະບົບກັນນ້ຳ ເບິ່ງແຕ່ໂທລະສັບ ໂທລະສັບເມືອງໄທເຂົາຂາຍຊິ ກັນນອກກັນນ້ຳເບິດ ເຂົາເຮັດ ກ້ອງເກັ່ງ ເຂົາເຮັດກັນນອກກັນນ້ຳເບິດ. ສຸດຍອດອີ່ຫຼີພີ່ນ້ອງເອີຍ. ມັນເປັນເລື່ອງງ່າຍແລ້ວສຳລັບເຂົານະ. ຄືຂະໜາດສວນຈຸດນີ້ນະ ແຕ່ກ່ອນນະ ແຕ່ກ່ອນດັ້ງເດີມນະ ເປັນປ່ານະ ເປັນປ່າ ເປັນດົງອະ. ປ່າແບບບ້ານເຮົາບໍ່? ແມ່ນ ເປັນປ່າເປັນດົງນະ ສວນຈຸດນີ້ ແຕ່ວ່າທຸກມື້ນີ້ເຂົາດັດແປງເປັນສວນສາທາລະນະ ອໍ ໃຫ້ຄົນໄດ້ທ່ຽວຊົມ ເພາະວ່າແຖວຮອບຂ້າງສວນນີ້ເຂົາບຸກເບີກສ້າງຕຶກສ້າງຫຍັງເບິດເລີຍເດ້. ປາດ ບຸກເບີກສ້າງຕຶກເບິດແລ້ວ ແຕ່ວ່າຈຸດນີ້ເຂົາອະນຸລັກໄວ້ເປັນສວນສາທາລະນະ ເຫັນບໍ່? ໂອ້ໂຫ ຈະມີນົກມີກະລອກຫຼາຍໆຢ່າງ. ເຂົາຮຽກວ່າປູກປ່າໃຫ້ຢູ່ກັບຄົນ. ເບິ່ງນົກອຽງ ອີຫຍັງນົກນີ້ ນົກນີ້ເຂົາລ້ຽງບໍ່ ຫຼືວ່ານົກອັນນະ? ບ້ານເຮົາກໍລາບໄດ້ນົກແນວນີ້ ເຂົາປ່ອຍ ເຂົາອະນຸລັກໄວ້. ໂອ້ ນົກອຽງ ນີ້ ອັນນີ້ຄືເອກະລັກນະນ້ອງຕາຍ ຫໍນາລິກາສວນຈະຕຸຈັກ ເປັນເອກະລັກຂອງສວນ. ສັງເກດເລີຍ ສວນແຕ່ລະສວນຈະມີເອກະລັກສະເພາະຕົວນະ. ຫາກຄົນຄືມາແລ່ນ ຄັນວ່າສວນທ່ອງທ່ຽວ ຄືວ່າມີຄົນແລ່ນ? ກໍເປັນສວນອອກກຳລັງກາຍ ບໍ່ ອ້າຍກໍບໍ່ຈັກຊິອະທິບາຍຈັ່ງໃດໃຫ້ນ້ອງຟັງເນາະ ຄືເປັນສວນອອກກຳລັງກາຍອະ. ສວນລວມ ມັນສາມາດເຮັດຫຍັງກໍໄດ້ ຂໍແຕ່ບໍ່ສ້າງ ສາມາດແບບມານັ່ງທ່ຽວ ມານັ່ງຊົມວິວ ມານັ່ງອອກກຳລັງກາຍ ໄດ້ເບິດເນາະ. ສວນຈະຕຸຈັກນີ້ ໄມ່ໃຊ່ມີແຄ່ສວນຈະຕຸຈັກນະ ຈະມີສວນເບັນ ສວນລົດໄຟ. ອໍ ນະ ຄືແບບ ໂອ້ໂຫ ສາມສວນນີ້ ຕິດກັນນີ້ ສາມສວນນະ ຈຸດນີ້ອະ. ແມ່ນບໍ່? ແມ່ນ ສວນລົດໄຟນີ້ປັ່ນຈັກກະຍານຢ່າງດຽວເລີຍ. ປັ່ນຈັກກະຍານເລີຍ ແບບ ໂອ້ໂຫ ມີຈັກກະຍານໃຫ້ເຊົ່າໃຫ້ປັ່ນ ແບບສະໜຸກສະໜານ ແລ້ວກໍສາມາດລົງໄປຫຼິ້ນນ້ຳໄດ້. ບໍ່? ສວນລົດໄຟ ນີ້ ຂ້າງໜ້າເປັນສວນລົດໄຟ. ປາດໂທ້ ນ້ອງຄິດວ່າໂທລະທັດ ຫຼືວ່າທີວີ ເປັນຫຍັງມັນຄືແບບວ່າຍັງເດີນໄດ້ຢູ່ ຝົນກໍຕົກຢູ່ ມັນຄືເດີນໄດ້? ໃຊ້ງານປົກກະຕິເນາະ ກໍໃຊ້ງານປົກກະຕິ. ອໍ ມັນກັນນ້ຳເນາະ. ຖາມວ່າການທີ່ສ້າງຈໍ LCD ໄວ້ຢູ່ໃນສວນສາທາລະນະມີປະໂຫຍດໄໝ? ມີນະ. ໜຶ່ງ ທຳໃຫ້ການທ່ອງທ່ຽວເມືອງໄທແບບມີສີສັນ ທຳໃຫ້ຄົນທີ່ມາທ່ອງທ່ຽວກໍເຫັນແລ້ວກໍສະດຸດຕາເນາະ. ຂະໜາດນ້ອງຕາຍຍັງສະດຸດຕາແມ່ນບໍ່? ແມ່ນ. ສອງ ເຂົາມີລາຍໄດ້ຈາກການທຳປ້າຍຕົງນີ້ນະ. ແມ່ນບໍ່? ຮູ້ບໍ່ວ່າເຂົາມີລາຍໄດ້ຈັ່ງໃດ? ບໍ່ຮູ້. ກໍຖ້າມີຄົນມາລົງໂຄສະນາ ເຂົາກໍຈະມີລາຍໄດ້ຈາກການເອົາໂຄສະນາຂອງຄຸນມາຂຶ້ນໃນຈໍ LCD ຕົງນີ້. ອໍ ເຂົາກໍມີລາຍໄດ້. ໃຜເປັນເຈົ້າຂອງສວນນີ້? ອໍ ກໍໜ້າຈະເປັນແບບປະເທດໄທນະ ພີ່ນ້ອງຊາວໄທນະ ເຈົ້າຂອງສວນນີ້. ເຫັນບໍ່? ພີ່ນ້ອງຊາວໄທ. ນ້ອງຕາຍ ນ້ອງຕາຍຢາກຮູ້ວ່າໃຜເປັນເຈົ້າຂອງສວນ? ຢາກຮູ້ບໍ່? ຢາກຮູ້. ນ້ອງຕາຍລອງເອົາຂະຫຍະໄປຖິ້ມຢູ່ກາງຖະໜົນ ດຽວຈະຮູ້ເລີຍວ່າໃຜເປັນເຈົ້າຂອງສວນ. ຈະມີຄົນມາບອກດອກ ມານີ້ ມານີ້ ມາເສຍຄ່າປັບໄວ້ໄປ. ນັ້ນແຫຼະຄືສາເຫດ ທຳໄມເວລາເຮົາຖິ້ມຂະຫຍະ ທຳໄມເຮົາຕ້ອງໂດນປັບ ທຳໄມຄົນເຖິງເຫັນ ເພາະວ່າຄົນທຸກຄົນນີ້ເຂົາເປັນຫູເປັນຕາຊ່ວຍກັນ. ອໍ ລອງໄໝນ້ອງ ນ້ອງຕາຍລອງໄໝ? ນ້ອງຕາຍຖ່າຍປຸບ ນ້ອງຕາຍຖິ້ມປຸບ ເຂົາຖ່າຍຮູບແຊະ ໄປນຳສະເໜີໃຫ້ຫ້ອງກົງຫ້ອງການ ບ້ານເຮົາເອີ້ນຫ້ອງການ ບ້ານເຂົາເຂົາຈະເອີ້ນວ່າຫຍັງກ່ອນນະ? ສຳນັກງານ. ສຳນັກງານ ສົ່ງໄປສຳນັກງານ ສຳນັກງານກໍສົ່ງໃຫ້ເຈົ້າໜ້າທີ່ ເຈົ້າໜ້າທີ່ກໍມາຈັບຄຸນ. ອໍ ເສຍຄ່າປັບ ຢ່າງນີ້ ແມ່ນບໍ່? ນະຄັບ. ປາດໂທ້ ພີ່ນ້ອງ. ຢ່າລືມວ່າຄົນທີ່ຍ່າງຢູ່ນີ້ ເຂົາສາມາດຖ່າຍຮູບເຈົ້າໄດ້ທຸກເມື່ອນະ ຖ້າຫາກເຈົ້າກະທຳຄວາມຜິດຕ່າງໆ. ແມ່ນບໍ່? ວ່າຈະທຳລາຍສັດທີ່ຢູ່ໃນສວນ ບໍ່ວ່າຈະທຳລາຍພວກຂະຫຍອກຂະຫຍະ ຈະເອົາຂະຫຍອກຂະຫຍະຖິ້ມ. ສົມມຸດວ່າ ອັນນີ້ເນາະ ປົງປາຈັ່ງຊີ້ ນ້ອງຕາຍ. ໂດຍ. ຖິ້ມຈັ່ງຊີ້ ກໍລະນີລືມນີ້ ເຂົາຍັງຕັກເຕືອນໄດ້ນະ ຖ້າກໍລະນີຖິ້ມນະ ເຂົາເຫັນນະ ບອກເລີຍວ່າມີຄວາມຜິດ. ຄັບຜົມ. ປາດ ສຸດຍອດເລີຍເນາະ ບ້ານເພິ່ນເນາະ. ຄັບ. ອັນນີ້ແຫຼະເນາະພີ່ນ້ອງ ຄືເມືອງໄທເດີນີ້. ຄັບຜົມ. ປາດໂທ້ ອີ່ຫຍັງກໍມີເບິດນີ້ນະ. ຂ້ອຍວ່າຕົ້ນອັນນະ ນີ້ນະ ຄືແບບວ່າບໍ່ມີໃບໄມ້ທີ່ແບບວ່າເສຍພໍດີເນາະ ກໍຄືເຂົາທຳຄວາມສະອາດແບບທຸກມື້ບໍ່ ຫຼືວ່າຈັ່ງໃດ? ກໍມີຄົນດູແລສວນ ມີຄົນດູແລ. ອໍ ມີຄົນດູແລເນາະພີ່ນ້ອງ. ໃບໃດທີ່ມັນເສຍເຂົາກໍຕັດຖິ້ມ ເຂົາບໍ່ໄດ້ປະໄວ້ເດ້. ຄັບຜົມ. ມີແຕ່ວ່າພໍ້ກັນໃໝ່ຄລິບໜ້າເດີ. ສຳລັບຄລິບນີ້ກະຊິຂໍຈົບພຽງສ່ຳນີ້ເນາະ. ກະຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ແດ່ເດີ. ບາຍບາຍ.